ပြုတ်ပြင်ကြမ်းမထင်းသိမ်းတဲ့အလုတ်မရှိတဲ့အတိုင်းလေးကိုမရှိတဲ့အတိုင်းလေးငဲနေအောင်သိထားပါသတိမေးပိုင်းထဘဝကိုမသိလိုက်ဘူးဒါမှသတိမလစ်စေနဲ့သတိမလစ်စေနဲ့သတိမလစ်စေနဲ့မပြန့်လွင့်စေနဲ့သတိမကင်းစေနဲ့မူလအိန္ဒြေမပြတ်စေနဲ့လူမူလမန္တန်တွေမပြောင်းလဲစေနဲ့မူလကာယံတရေဟာမူလအတိုင်းအခွန်ကျွတ်ပြီးအသက်မရှိတဲ့အတိုင်းလေးနေပါသုဘသူငြိမ်နေလက်ကနေကြပါသုဘသူကြတာပါဟိုချတာမတော့လက်ကနေကြတဲ့တိုင်းပြန်ဆွဲမတင်နဲ့ခန္ဓာအင်းဟာလက်ကနေငြိမ်နေသိငနေကြပါတယ်ဘဝင်ထဲမှာလက်ကနေဖြစ်သွားပြီခန္ဓာကပဂရိတိုင်းငြိမ်နေပြီးပြီဟိုကဘာမှလောက်အောင်မဟုတ်သုဘသူစက်ကနေကြငြိမ်နေကြထားသူ့လို့သူ့လို့ပါအဲ့ဘဒုက္ခဝေရနဲ့မိန်ပြောပြီးမသွားမလုံးနဲ့ရုပ်ရဲ့အရသာကောင်းဆုံးတန်းအိဋ္ဌအရသာအနိဋ္ဌအရသာကိုအဲ့မခံနဲ့မဆက်ဆံနဲ့ပေါင်းသိမ်းပြီးတော့မနေနဲ့ဒုက္ခဝေရနာပေါင်းသိမ်းပြီးလောဘတွေကန့်ညိပြီးတော့ကာမတွေစိတ်တွေဖြစ်ဒုက္ခဝေရနာနဲ့ဆက်ဆံပြီးတနုံတို့တရွရတဆော့ဆော့နဲ့စူပွက်ပြီးတော့တောင်းကြနေဒေါသတွေဖြစ်မကောင်းဘူးအဲ့တကြောင့်ကောင်းဆုံးတန်းအိဋ္ဌာယုံအနိဋ္ဌာယုံယတ္တ၄ကိုကိုယ်ကပါအဲ့ခံပြီးမနေနဲ့အဲ့ခံခြင်းနဲ့စိတ်ကလေးပေါ်လာတာသည်ပရိဒါမေးခြင်းနဲ့စိတ်ကလေးပေါ်လာတာတတိမထားခြင်းနဲ့မျောနေတဲ့သဘောကိုလည်းသည်ပရိဒါယောနေနေခြင်းနဲ့စိတ်လည်းတတိထားဥဒေမီယာမရှိဘဲယုတ်ကြီးကမျောဒုက္ခအာထိဏမိတ္တလေးလံထိုင်ပန်းတဲ့တက်ခြင်းနဲ့မေးမျောပြီးတော့ယောနေအဲ့ဒါတဏပဲတဏအလိုလိုက်လလလေးနဲ့အလိုလိုက်အားတော့လေအဲ့ဒီလိုမွေးခြင်းနဲ့စိတ်မျောခြင်းနဲ့စိတ်ကလေးပေါ်လာတဲ့ဇလံလေးကိုမွေးတဲ့သဘောလေးဒုက္ခယတ္တလေးမှာရောခြင်းနဲ့စိတ်ကလေးအဲ့ခံခြင်းနဲ့စိတ်ကလေးအဲ့ခံလိုက်ပုံလေးအဲ့ခံနေတဲ့ပုံလေးအဲ့ဒီစိတ်ကလေးကိုသတိထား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 တင်းချုံမထားနဲ့ဟောသတိထားသတိထားသတိထားပါဆိုတဲ့ထဲကသတိမထားမတဲ့တဏှာနဲ့ပေါင်းရိထာမတင်းချုပ်တာနဲ့စိတ်တည်းဟာနော်ဝေနာလေးနည်းနည်းလေးတက်လာတဲ့ခါကျတော့ဘာဖြစ်လာလဲရွာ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 လှုပ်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 နိုးကြလာလိမ့်နိုးစတဲ့နိုးကြလာတဲ့စိတ်ကလေးကိုလည်းပွဲကြည့်သလိုကြည့်ထားလိုက်ပါအာပလင်9နိုင်ချစ်တဲ့ဝိရ324ဦးအာပလင်9နိုင်ချစ်တဲ့ဝိရ50အဲ့ဒီမှာယဟန်နေရယောဂီနံပါတ်2ယောဂီအသစ်ဆိုရှင်ပြဗျာလာထေရဒီကြောင့်မန္တလေးရပါဘုရားမဟာပလင်9နိုင်ချိတဲ့စိတ်နဲ့ဘယ်လိုဒီဒုက္ခကိုကျော်လွားခဲ့တယ်ဘယ်လိုအကျိုးတရားရတယ်ဆိုတဲ့ကိုယ်တွေ့ရှောက်ပါဦးဗျာမှန်ပါဘုရားဘုရားတပည့်တော်2နိုင်ကျော်ကျော်ထိတော့အတော်လေးငြိမ်ပါသေးတယ်ဘုရား2နိုင်ကျော်တဲ့ချိန်မှာဝေဒနာကတော့တော်တော်ကိုပြင်းလာပါတယ်ဘုရားပြန်လာတော့တခါတည်းရလဲဝိုင်းပြီးတော့ပြောကြပါတယ်ခင်ဗျာဖြည်းဖြည်းနဲ့အစဉ်ပြေးသွားပါလိမ့်မယ်လို့ပြောပါတယ်ခင်ဗျာအဲ့ဒါဒီတော့လဲစိတ်ကိုထိရင်ရဝင်းကန်ရင်လည်းပဲနောက်ပိုင်းစိတ်ပြန်ငြိမ်သွားပါတယ်ခင်ဗျာနောက်ပိုင်းပြီးကန်နေကြတော့ဒီတော့တော်တော်လေးကိုပဲဒီဝေဒနာတွေပြေးသွားတော့ဝမ်းသာပျော်သွားပါတယ်ခင်ဗျာစိတ်ထဲပြန်နေစိတ်ထဲတော့ဒီတော့ဝမ်းသာသွားတာပါခင်ဗျာအဲ့တော့9နာရီချိန်ပြီးတော့ဒီဘက်နေရထိုင်ရတာဘလို့กว่าချားအဲတော်တော်လေးပော့သွားပါတယ်ခင်ဗျာ9နာရီချိန်ပြီး2နာရီပြန်ထိုင်တဲ့အချိန်นี่ရှိသေးလား2နာရီပြန်ထိုင်တဲ့အချိန်အားကြီးတော့မရှိတော့ပါဘူးခင်ဗျာ9နာရီချိန်ပြီးတော့နောက်တော့2နာရီကျင့်ချိန်นี่ပြန်ကျင့်တော့ဘလို့ထူးခြားမှုရှိတယ်ဘလို့ထူးခြားမှုရှိလဲဆိုတော့ဒီတော့ဒီနင်းငံကြီးအရင်လောက်ကြီးတော့ဝေဒနာကိုသိခံနိုင်ရဟိုရှိသွားပါတယ်ခင်ဗျာ။ရင်တို့ယုံရင်ကြမ်းတမ်းတဲ့စိတ်တွေဖတ်မလာတော့ဘူး။မှန်ပါဗျာ။ဟုတ်ပြီ။အဲ့တော့တပည့်တို့ကဒီမဟာပလင်ကျင့်စဉ်ထဲမှာမကျင့်ရင်ဒီစိတ်ကြမ်းကြီးဟာငြိမ်မမယ်။မငြိမ်ပါဘူးခင်ဗျာ။ဟုတ်ပြီ။စိတ်ကြမ်းကိုသူကကိလေသာကကြမ်းတာ။ကျင့်စဉ်ကမကြမ်းဘူး။မှန်ပါ။ကိလေသာကကြမ်းလို့တာကြမ်းတယ်လို့ပြောတာတပည့်တို့မေးစေးပေးပြီးပိုက်ခွဲတော့ကြမ်းတယ်လို့မပါဘူးခင်ဗျာမှန်ပါခင်ဗျာအဲ့တော့ရှင်များအနေနဲ့ဒီမဟာပလင်ကျင့်စဉ်ပေါ်မှာဒီကျင့်စဉ်ဟာဘယ်လိုသုံးသပ်လို့ရလဲခင်ဗျာ
မမဖះခက်ခဲပေမဲ့တကယ်ဒီရုပ်ဆောင်ကိုအခက်ခဲကြော်ပြီးတော့ဝေဒနာကြော်သွားပြီးတော့နောက်ပိုင်းမှာအောင်သွားပြီဆိုရင်စိတ်ထဲတော့ဝမ်းသာပီတိဖြစ်ရပါတယ်ဖះအားလုံးနဲ့ကြိုးစားမယ်ဆိုရင်အဲ့ဒီအခက်ခဲတွေကြော်သွားရင်ဝမ်းသာပီတိဖြစ်ကြပါလိမ့်မယ်လို့ဒီတော့တိုက်တွန်းကြပါတယ်ဖះဒါတို့ခေါ်ပါဦးမြို့သားတွေကနံပါတ်130မိုးကုယောဂီတခါကြီးကဘုရားလာထုတ်တာလေတပြီးတော့နေပြီးတော့ဇေယသိတိမြို့နယ်ကျွံရောင်အုပ်စုလေသာမြောက်ရွာပါဗျာဟုတ်ပြီဒီလိုဘလို့ဆက်ဆက်နဲ့ရောက်လာတပြီးတော့ရှင်ဘုရားရဲ့တရားကိုယ်လေးတွေဖွင့်ပြီးတော့ဒီလိုဒီလိုတစ်ဖွာဖွာလာခြင်းသိတိပေါက်တာနဲ့ဒီလိုစုံစမ်းပြီးတော့လာခဲ့ရပါတယ်ဗျာဟုတ်ပြီမဟာပလင်9နိုင်အောင်မြင်အောင်ချိန်ခဲ့ပြီလားအောင်မြင်အောင်ချိန်ခဲ့ပါတယ်ဗျာအဲဒုက္ခဝေဒနာပေါ်မှာတခါကြီးဘလို့ရင်ဆိုင်လဲတပြီးတော့ကြမ်းကြမ်းထမ်းထမ်းရင်ဆိုင်ခဲ့ရပါတယ်ဗျာ9နိုင်ဖြုတ်လိုက်တဲ့အခါကျတော့ဒီလိုတော့ငငယ်တုန်းကရဟစီးတော့အပေါ်ကနေကြလာတဲ့အချိန်မှာငိတ်ငနေဆိုအေးကနေတပြီးတော့ရင်ထဲမှာအေးကနေဆိုအသေးလေးပေါ့ဗျာအေးပြီးတော့ကြက်သိမ်းနေထားပြီးတော့တပြီးတော့ခံစားခဲ့ရပါတယ်ဗျာအဲအေးဓာတ်ကအခုရှိသေးလားရှိပါသေးတယ်ဗျာအခုလည်းတုံနေတော့တပြီးတော့ရင်ထဲမှာအဲဟုတ်ပြီအဲအေးဓာတ်တွေဖြစ်ရအဲအေးဓာတ်ကမပြက်ကောက်တမပါဗျာအဲဒီဖိုစိတ်ဆိုတာဘယ်တော့မှမပြက်ဘူးအဲတော့ဒုက္ခဝေဒနာမှာမြတ်စွာဘုရားကသိခိုင်နိဗ္ဗာန်ရောက်မယ်ဆိုတော့သိခံနိုင်မှုရဲ့အဆုံးကနိဗ္ဗာန်ပဲလို့ဆိုလိုတာတမန်နော်နိဗ္ဗာန်ကိုသွားခြင်းသိခံပြီးတော့သွားအောင်ဟိုနေ့ကစေတလာမထေရကြီးလို့ဘိုက်ကွဲအောင်ဘလောက်ပဲကွဲကွဲတိုးသိခံမှာတိုးသိခံမှာတိုးပြီးတော့သိခံမှာနိဗ္ဗာန်ထီအောင်သိခံမယ်တမန်ပဲသိခံမှုရဲ့အဆုံးကနိဗ္ဗာန်ပဲနော်နိဗ္ဗာန်ဆုတောင်းမယ်သိခံနိုင်မှုလို့ရေပေါ့တမန်ပဲအခုတော့တခါကြီးသိရမှာကြောက်သေးလားမကြောက်တော့ပါဘူးခင်ဗျဟုတ်ပြီကျန်တဲ့ယောဂီတွေဘလို့တိုက်တွန်းလဲကျန်တဲ့ယောဂီတွေကိုရှင်ဘုရားဆုံးမတဲ့အတိုင်းဝရိယအားကောင်းကောင်းနဲ့ခြေစိတ်ကလေးကိုတတိလေးဥသိပြီးတော့အမြဲတမ်းပေါ်တိုင်းပေါ်တိုင်းသိပေးပြီးတော့မှတ်သွမ်းမယ်ဆိုရင်အောင်မြင်မှုရှိနိုင်ပါတယ်ဗျာ။ကဲအားလုံးသာလို့ခေါ်ပါ။ယောဂီနံပါတ်39မိုးကုတ်ယောဂီ။တခါကြီးကဘုရားလာထုတ်တာလေ။ပြီးတော့လာရှုရလာပါတယ်ဗျာ။ဒီမှာမဟာပလင်း9နိုင်ချိန်ပြီးတော့ပြင်းထန်တဲ့ဒုက္ခဝေဒနာမှာတဏှာဒေါသကိုအောင်မြင်အောင်ဘလို့အားထုတ်ခဲ့တယ်ဆိုတာရှင်းပါ။တပီတော့3ချိန်နဲ့တိုင်းအပြင်းထန်ခံစားပြီးတော့မှနောက်ဆုံးတပီတော့အဲ့ဒုက္ခတွေကကျော်သွားနိုင်မှာပါဗျာဒုက္ခဝေဒနာနဲ့ရင်ဆိုင်တော့အောင်မြင်သွားတော့စိတ်ထဲဘလို့တည်လဲဒုက္ခဝေဒနာနဲ့ကျော်သွားတဲ့အချိန်မှာအစောပိုင်းတော့ဟိုဒီဟိုနေ့အတိတ်တွေရှိသေးပါဘူးဗျာနောက်ဆုံးဟိုကပြန်ပြီးတော့အိမ်ကြီးပြန်ဆစ်ပါဆိုတဲ့အချိန်စောင့်ဆိုင်နေရတဲ့အချိန်ကမှအဲ့ဒီအချိန်မှာအေးချမ်းနဲ့ရတာကိုဟိုတင်းတစ်ချက်ခံစားရရပါတယ်ဗျာဟုတ်တယ်အဲ့တော့9နိုင်ချိန်ပြီးတော့တခါကြီးစိတ်ထဲပါထူးနေတပြိတော့အခုနောက်ပိုင်းထိုင်ရတဲ့နှစ်နာရီအချိန်ဒီမှာလေတတိဟိုထင်းထင်းရှားရှားကတ်နိုင်ပြီးတော့ပြီးတော့ဟိုအာထုံနေကြပါလေခင်ဗျာဒုက္ခဝင်တာမှာဆင်းရဲသေးလားဒုက္ခဝင်တာမှာဒုက္ခတော့ဒုက္ခရှိနေပါလေခင်ဗျာဒါနဲ့စိတ်မှာတော့မဆင်းရဲတော့ပါခင်ဗျာအဲ့တော့မောဟုတ်ဆရာတော်ကြီးကကိုသာနာယူစိတ်မနာစီနေလို့မမှားဘူးလားမှားပါလေခင်ဗျာအဲ့ဒီဆရာတော်ကြီးဩဝါဒအတိုင်းကိုတို့မတွေ့သွားဘူးလားတွေ့သွားပါလေခင်ဗျာအဲ့တော့ဉာဏ်နဲ့ယောဂီတွေဘယ်လိုတိုက်တွန်းလဲဟောအခုတို့ပဲတတိကပ်ပြီးတော့ဒီအခက်ခဲတွေကိုအောင်မြောင်ကျော်လွှားနိုင်ရင်လူကျင်နဲ့ပန်းနေအောင်ရောက်မှာပါလို့ဟိုတက်တွင်းနေပါလေဗျာကဲဒါတို့ခေါ်ပါဦးမြူသားယောဂီနံပါတ်161ယောဂီအသစ်တခါကြီးကဘယ်ဟာလာထုတ်တာလဲတောင်ကြီးချင်းချောင်မြို့ပါဗျာဩဟုတ်ပြီအခုမဟာပလင်း9နိုင်ကျင့်စဉ်မှာတခါကြီးအောင်မြင်အောင်ကျင့်နေလားတမဗျာမဟာပလင်း9နိုင်အောင်မြင်နေဆိုတော့ဘလို့ကိုရရပြီးတော့ဆရာတော်ဘုရားမင်းနဲ့တည်းနောက်ကထက်ချက်မကွာအာယုံပြုတ်ပြီးမှတ်လိုက်နေတဲ့အချိန်မှာတပြည့်တော့ဝေဒနာတက်တော့တက်တယ်ပြင့်တန်စွာမခံစားရပါဘူးဗျာဟုတ်ပြီအဲ့လိုပြင့်နေရနေနာရတော့အချိန်တော့မခံမှန်းတတ်ပါဘူးဗျာအဲ့မှာတပြည့်တော့ဘေးမှဓမ္မမိတ်ဆွေယောဂီတဦးရဲ့ခံစားမှုအတန်ကိုကြားလိုက်တဲ့အခါတော့တပြည့်တော့စိတ်ထွက်သွားပါတယ်ဗျာအဲ့ဒီအချိန်မှာတော့တပြည့်တော့ဝေဒနာပြင့်တန်စွာခံစားရပါတယ်အဲ့လိုပြင့်တန်စွာခံစားနေတဲ့အချိန်မှာတပြည့်တော့လည်းသီးခံဆွန့်လွတ်ပြီးဆရာတော်မင်ကြားတဲ့နောက်ကိုထက်ချက်မကွာအာယုံစိုက်ပြီးလိုက်သွားပါတယ်ဗျာအဲ့လိုလိုက်သွားတဲ့ကအတော်တော်ကြာတဲ့အခါကျတော့တပည့်တော်ရဲ့ဘယ်ဘက်လက်ပြင်ကိုဆက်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 နဲ့နောက်ကနေလာပြီးတော့အဲ့လိုဖြစ်သွားပါတယ်ဗျာအဲ့ဒီတစ်ချိန်ပြီးတော့တကတပည့်တော်ဆက်မှတ်တယ်နောက်ထပ်တကဆက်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 နဲ့ထပ်တိုးဝဲတယ်အဲ့ဒီတိုးတဲ့အချိန်မှာတော့တပည့်တော်ရဲ့တကူလုံးကစိတ်သိမ့်နေထားပြီးခေါင်းကနေဖြိုဆင်းပြီးတော့အေးဆင်းလာခဲ့ပါတယ်ဗျာအဲ့ဒီအချိန်မှာတော့တပည့်တော်လည်းသတိပြုမိလိုက်တာကတော့တပည့်တော်မအောင်မခံစားနိုင်ဝေဒနာတွေဟာတိတိတတ်တယော့ပါသွားတာကိုတွေးရှိရပါတယ်ဗျာ။စိတ်ထဲဘယ်နဲ့နေလဲ။တပည့်တော်ပေါ့သွားပါတယ်ဗျာ။ဒါမဲ့ဝေဒနာကတော့လ
ลงชิ้นๆน่ะมันโกงผู้เยอะชื่อเลยใช่ไหมโอ้ที่เวลาโกงผู้จริงน่ะมันผู้เอาก็พอบอย่างนี้อยู่ที่เปล่าตัวองค์กงตัวองค์จริงน่ะมันผู้แต่มาเป็นก็เสียมาสิเจ้าด่านเนี่ยรบตันนาวชูส่งองค์จริงน่ะแต่มาเป็นแต่เจ้ามันกูน่ะนาบุรีสุดาเวลาในเดือนนี้น่าละแต่มาเสียมันนาบุเวชเจียมากูว่ารอนานี่มาเป็นแต่มาเป็นเอาก็เวลาอี้มันโกงผู้ตีรอเลยตัวปูดงบัวรองตัวพอบอย่างนู้นไปรอมาดูส่งเนี่ยไม่ใช่กูแต่มาเป็น อ๋อสิมาเป็นนาโรดาชัวมาอะคุณว่างานไหนเชื่อมาเจ้าละมาเจ้าดูบ่าวเบียมาเจ้าอืมซาลาเรามาเราเจ้าเลยเจ้าเลยเนี่ยอะคุณจะเราเจ้าดูด้วยเจ้ามีสิ่งนั้นเนี่ยเราอยู่มีบาร์เบียเจ้าเนี่ยอะคุณเราอยู่ไหนสิ่งนี้ละมาอยู่มาเบียก็อยู่ในลูกจันทร์ที่เด็กกูจะกายบุรุษได้ดอนแต่เสียรูปยังไม่จ่ายได้สิ่งกูอายุนับมาตัวสิบเอ็ดนาทีกับชูมาบีไลน์นั่งจริงจังชูใจจังไม่สุ่ยอารมณ์อีจังมุสุเร เนี่ยเอาอย่างจังอย่างจังมาลูกเจ้าจิมาเลยเปียกตาลูกกบผมอยู่ในนั้นมาเดียวชาวเสือชิโยกีเด็ดตัวกายะเปียลาทุกข์คุณลงมาคุณลงมาอ๋อคุณลงมาเอาวีมาเปลี่ยนงานอะไรชิดาสิ่งละชันนั่นละชันตาละอะไรพามิสิโดมิสิโดมิสิโดพาสิ่งละดาวนี่มามิสิโดลูกบีบาบีมีบ้านเนี่ยบีบ้านเนี่ยพาละดาวมาบ่มิสิโดคุณรู้สิ่งที่มาบลูกคุณขันซานี่ เสียเปล่าเด้อไอ้ยงูมันเสียชาตัวกูช่วยตะควายเต่าเลยหนึ่งตัวพี่เต่ามาสาวแต่มายงลาสาวอะไรมาเรียนจีนวิโรกูเสียจะมาฉันดาวิช่วยเต่าลูกยิ่งยังไม่ได้ยิ่งยังไงแกอารมณ์ดารุขบ่ทีละสิ่งยอกีนั่นปะเนี่ยสิ มีจริงแต่มาสิยาเสียเลยที่นี่งานอะไรมาเป็นเช่นเดียวดูเขาเวลานั้นว่ามาที่ดูเขาเวลานั้นมาลงแต่น่ารอดาวบลูชูเกเรสุดเลยชูนิชูฮันเนี่ยยาสิเดจูดียาวกุริชาวบังเสียรับยาอีเสสัยเนี่ยน้าเสกอดีตที่เกย์ ชัวชัวเดียวมาบีรอมาพี่บีรอมาดีตดีก็บีชัวกว่าดีใช่ไหมชัวก็ใช่มาพี่บีรอมาดียันนั้นเราเวลานั้นเราขันใจว่าดีใช่ไหมยันนั้นเราเวลานั้นเราขันใจดีใช่ไหมเสียรับยาดีตนาวส่งบุญยาด้วยห้องในว่าดีใช่ไหมไอ้ใช่มาพี่บีรอมาดีสิ่งกูวิญญาณจูดาบีรอมาเนี่ยจ้า ตั้งนานแล้วช่วยทบทวนช่วยทบทวนวิสูตรบิดออกมาพี่บิดออกมาดีจูดาบีอัดทุกข์เข้าไปดีใช่ไหมไอ้อัดทุกข์ได้ใช่ไหมพี่บิดออกมาอีนักว่าสายยงก็สิ่งที่ด้วยจังพี่บิดออกมาดีไปเด็ดได้ฉันเอาหน้าบิดออกมาพี่บิดออกมาอยู่เวลานั้นแล้วถ้ามันบิดออกขันใจก็ได้ดีใช่ไหมถ้ามันขันใจแล้วใช่ไหมนั่นน่ะแต่ก็ไม่เดียวกันเนี่ยบิดออกมาเสียเลยสิ่งกูที่มาที่มาดาบีบอกเลยใช่ไหมเสียเลย ที่เราชิบาร์เลยดาบิเมจอกาตาตาเอาในลมบินท่านในลมเสียเลยโอ้เนเน่ยืนได้บ่าวสุดเลยข้าจะรอได้ลมยาวเสียเลยอันที่เรียกก็บีรอมาชิวาสุดบีรอมาไอ้ใช่ไหมวันนี้ใส่บีรอมาเนี่ยที่ยอกาชีเอตันเนี่ยที่เดียวยาเจนลมลาลาวเนี่ยเนี่ยจูดาอาทุจูดาอาทุสุบีรอมาเลยบีรอเสกอาเดนบีรอมาที่ต้นเอาส่งเงาว่าดีใช่ไหมไอ้ใช่ไหมเสียรอเนี่ย แต่เราตีกับพี่เราสอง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 พี่เรามาห้องนี้เราเลยพี่เราเนี่ยนะตีกับท้าวดีใช่ไหมไอ้ใช่มาเวสียายันในพี่เรามานานาลาพี่เราพี่เรามาเอามาคู่ท้าเลยคู่กันเลยโอ้ทุกเลยเด็กข้าจะรับพี่เรามาสิ่งเดียวอาบ่พี่เรามาลงอยู่ดีเจเนี่ยมาบ่เลยสิ่งเดียวข้าจะแก้ว่าดีใช่ไหมลูกอะไรปูคู่ท้ารอ ไอ้มาส่งลูกเมียไปเนี่ยพี่เนี่ยไอ้ตัวเจ้าเอาก็คู่เราเนี่ยเลี้ยงเชื่ออะไรตัวมาไปตัวเอ็งดีก็ส่งลูกยาเลยส่งมาส่งลูกเมียเอาไอ้ตัวสิ่งที่มาบลูขันได้พี่เรามาอีสิ่งที่มาตัวเราเลี้ยงกูวันนี้ตาบาร์เลยพี่ปีที่แล้วใช่บาร์เลยพี่สิ่งที่เราอารมณ์บ่ตาบาร์ดีใช่ไหมคุณเจนเลยเดี๋ยวถ้าว่ามาที่จะมาอยู่มาลายมาเอาเลยมาเจ้าอยู่แม่เนี่ย ไอ้แม่สิ่งก็เราเปลี่ยนในวิโรคนากัวนานนี่แล้วข้าจะรอเนเน่รอว่าพี่บาร์เลยพี่
Ayam di tempat yang mana ayam mau lor biro, macam yang mau dia. Okay, kalau engkau taruh kerja apa? Ia sih jadi nama naya aku Nizam Tamazriya. Sialia ini Mahabali jenisnya kudu dua jam lagi siapa? Mama pia, biro saro tenai jojo lauti do tika naya mama pia. Naujo winai dah bintan apa pia? Bintan ada cing tika ini. Lati tak kawal deh, kawal deh. Tenglu meyalau deh. Alu tenglu meyalas ayah ni mah. Macamai ni, macamai ni. Kawal itu juga deh cima. Jua dali sauji ni lagi deh. Sauji ni. Kawal, dekah kawal. Kawal ekong ekong yo. Jua si cima. Pidi pido deh. Alu bingan ni deh cima lima. Yang ni itu deh. Alor. Aku, udah aku show ni dek cemo, sejuta pun belum ni le. Iba ya. Ini le lah. Mama ya. Tuh kau pun nama suhi ni dek sih dila. Masih lo pasin. Oh, jangan yogi di belum dah dong. Mama ya, di kan bio siaro hole dah, tetapi mending lain aja lu sih, yang lain mai lu yo cemai ya. Okay, taruh kau bang. Amu tu mih yogi nama ni yang ada cok yogi dite, kinsa yoga siwa ni. Tak mahu ia bayar lah tu dale. Betul ni mula ya bapa ya. Mahabling jenisnya, kudu, perlu lumia orang atau kerja surau, siapa? Siapa mah, nanai Thailand ni cima, bawa macam apa bapa ya? Di ni nanai Thailand cima, siapa bapa ye? Terita surau, dan leh nama saya biro teriu, mereka kabiro, kuku. Beti kuah biro di sesi gol sama dia sudah dekah mah, mungkin nari tiang sahaja bermain biro mau, se, mukti kau tu sudah makan ayam bau dia, nausong si arab ya ye dan take kuah biro, ini dia tiang sahaja dekah mama, biro mah yang mama, echa enyong biro, awak mungkin nari hari biro mau, alam bawa makan sama juga, biro mau bawa doka mah biro lah doa balik dia. คุ้มใจที่เลยยังยังได้บ้างเพียะโอ้บีแต่ก็ไม่ได้ด้านหน้ามวยยาวีเต็มมาเพียะกูที่มาเป็นสายโยกะชีเดียสุโรอังเอจยามลูกเต็มมาชีเสียยาวาบีเต็มมาเพียะเชียงเปียลูเชียงโซซีดีโรโซซีดีชันดาเรปงยาวดาบุเต็มมาเพียะโอ้บีเนาะตีเดียสุรามสังบุมีอะไรดีจะพูดตีนี้จะพูดว่าสังเนี่ยเต็มมาเพียะ มาดีกันเนี่ยก็ที่มีแต่เมลเล็ดเวียนี่ลดทาบุลูเร่เจ้ามาพี่อ่ะคุณรักกันไหมบ่าวดีดีไปโยกับบ่าวเด็ดเด็ดแต่บ่ดีตัวบีที่อยู่จี้อ่ะกู้ลูมาไล่ผู้กู้ลูสองลูไม่อยากเป็นตัวแต่บ่ตัวสองนี่ละอะไรตัวแต่บ่ตัวสองนี่เด็ดที่อยู่ที่อ่ะกูงาแต่บ่สูบตัวสวยลูกกูไปกูไปเอ๋ละบ่าวพี่อ่ะ แต่ยังอยู่รู้ว่ากูรู้ได้ไปละมาบ้าบ้าพี่อ่ะบ้ามันดีรู้ส่งลงไล่ดอกยิ่งยังมึงไม่เอาละยาตาบาร์เลยพี่อ่ะเออแล้วก็รู้เรียมาส่งลงลูกที่กันนี่มาจงพี่อันนี้อ่ะอ่ะคุณรู้ส่งลงบาร์เลยส่งลงยิ่งช้างอะไรเอาไปแล้วดูข้าวตัวบ่าวยิ่งดูข้าวยามเลยดูข้าวส่งลงยิ่งดูข้าวยิ่งยามเลยสุดเลยพี่บอกมาแล้วละโอ้ละบาร์เลยพี่อ่ะเจ้าเนี่ยยกี่เดียวรู้ได้ดอง เจ้าเนี่ยยกี่เดียวเจ้าจะน่ารู้ที่รู้เช่นเดียวกันที่จะน่ารู้แต่ไหนมัวที่มหาบลีเจ้าเสียเสียรอยหัวเนี่ยสักหัวเนี่ยที่อะไรที่มาเปียกกับบีโร่ไล่มาสาวเหมือนสุยเอาเมียนายมาเนี่ยลูกเจ้าเจ้ามาเนี่ยพี่อ่ะเด้อตาลูกของยกี่หน้าบ้านตัวงาเจ้าตัวยกี่ตีมหาบลีงานไหนเจ้าน่ะ กองจูโซจูเบจูยากันเลยส่วนเลยกูรู้ชอบบ่บีโร่นั่นเนี่ยจะทำบีเอชมาจู่ยังจำจำมวยพี่ลาบายเปียบีโร่ยังชอบแต่พักก็เปียกจ้ารมลุ่มอยู่ขันใจอะไรเปียแต่แม่บีโร่จู่เลยจู่ไปสิสูบีโร่ใส่กูรู้ได้เอชมาบีโร่ตะกุลงปอบาตัวอะไรเปียวิธีนั้นไม่ใช่ว่าเปียแต่แม่บีโร่ใส่กูรู้ชาลุ่มไม่ยาวพี่เนี่ยว่าเปีย นับสองปีกันนี่เราเชิงจะมาอธิบดีเราเสกมาเนเน่อีจันลาวาเลพียะอืมเนาะปีโจ้แกพี่ปีเดียวเราไปดีเบสเสกเทมาเป็นลูกนี่เลยเสกเทมาป่อวาเลพียะตะกูร้องเล่นอาจจะมุ่งไม่ใช่บ่าวพียะ
အလုံးစာတို့ခေါ်ပါဦးယောဂီနံပါတ်384ယောဂီသစ်ယောဂီကဘယ်ဟာလာထုတ်တာလဲတောင်ကြီးမြို့နယ်ရွှေညောင်မြို့နယ်ရပါရှင်မဟာပလင်၅နိုင်ချိတ်တော့ပြင်းထန်တဲ့ဒုက္ခဝေဒနာနဲ့ရင်ဆိုင်ရတဲ့အခါမှာဘလို့စိတ်တွေငွေပြီးတော့ဘလို့အောင်မြောင်ရှုခဲ့တယ်ဆိုတဲ့ကိုယ်တူလေးလျှောက်ပါဦးမဟာပလင်စတင်ထိုင်တဲ့အချိန်ရစပြီးတော့ဆရာတော်ကြီးရဲ့ဩဝါဒတွေကိုတသွေးမသိမ်းခံယူပြီးတော့တတိစိတ်ရဲ့တရားရဲ့တိခန့်ချင်းတွေကိုတို့စူးစမ်းပြီးတော့အားထုတ်ခဲ့ပါတယ်ခင်ဗျာအဲ့တော့ဒုက္ခဝေဒနာမှာဘလို့လွတ်မြောက်သွားတယ်ဘလို့အကျိုးတွေရလဲပြီးဆုံးတဲ့အထိရုံရင်းဆန်ခံမဖြစ်ပဲတို့ငင်းကြန်စွာနဲ့ပဲပြီးဆုံးခဲ့ပါတယ်ဗျာပြီးတဲ့အချိန်မှာလည်းရင်ထဲမှာပျော်မပြတ်တတ်အောင်ပေါ်ပါပြီးတော့အေးချမ်းခဲ့ပါတယ်ဗျာအဲ့တော့မဟာပလင်ကျင့်တဲ့လူကျင့်တဲ့ယောဂီအတွက်ကောင်းကျိုးဆိုးကျိုးဘယ်အကျိုးရှိတယ်ဆိုတာကိုလျှောက်ပါတခြားယောဂီများကိုပြောချင်တာကတော့ဒီမဟာပလင်ချိန်တဲ့အချိန်မှာဆရာတော်ရဲ့ဩဝါဒတွေကိုတည်တည်ချာချာခံယူပြီးတော့အတိစိတ်ရဲ့နောက်တော့တရားစိတ်ရဲ့ဒီခံချင်းနဲ့ကိုကျင့်သုံးမယ်ဆိုလို့ရှိရင်တော့ဒိုးချင်းနဲ့ပန်းတန်ကိုရောက်မှာပါပါဗျာဟုတ်ပြီဒါတို့ခေါ်ပါဦးယောဂီနံပါတ်394အောင်ဒုက္ခလေသည်ဟုတ်ပြီယောဂီကဘယ်ဟာလာထုတ်တာလဲစင်ကာပူပါဗျာမဟာပလင်၅နိုင်ကျင့်စဉ်ရဲ့ပြင်းထန်တဲ့ဒုက္ခဝေဒနာပေါ်မှာယောဂီဘယ်လိုစိတ်တွေမွေးပြီးတော့တဏှာဒေါသကိုလွန်မြောက်အောင်ဘယ်လိုရှုခဲ့တယ်ဆိုတဲ့ကိုယ်တွေးလေးလျှောက်ပါဦးတပည့်တော်ဆန်းစားခြင်းတရားအမထုတ်ခင်မှာအရင်နှစ်နာရီမှာပလင်ချင်းစဉ်ကျင်တော့ဟိုပုံဝင်မကြတော့ဘုံဘုံကတပည့်တော်တရားထောက်တွေကိုစူပါတယ်ဗျာအဲ့ကြတပည့်တော်ကတပည့်တော်ရဲ့တရားထောက်ကိုအရင်အားနာပါရဲ့ဗျာအဲ့အန်းနေတပည့်တော်ဘလို့ပဲဖြစ်ဖြစ်ငါးနာရီကျင်လို့ရှင်စွန့်လွတ်ပြီးတော့ဒီကံပြီးတော့ကျင်ရမယ်ဆိုပြီးတော့ဆုံးဖြတ်ပါရဲ့ဗျာပြီးကြမဟုတ်ခုဆရာတော်ဘုရားကြီးရဲ့ကိုယ်တော်နာပြီးစိတ်မနာစေနဲ့ဆိုရက်တရားကိုလည်းတပည့်တော်နှလုံးသွင်းပါရဲ့ဗျာနောက်အဲ့တပည့်တော်တို့ဟိုဟိုရိတ်တာမှရှိရဲဟိုဥပဒကအန်တီကတပည့်တော်ကသူ့ကိုမေးတယ်ဗျာအရန်ဟိုနာကျင်တဲ့ဝေဒနာမခံစားရဘဲနဲ့ဒီမဟာပလင်ကိုကြော်လွားခဲ့တဲ့လူရှိလားလို့တပည့်တော်သူ့ကိုမေးပါတယ်ဗျာအဲ့ကြောင့် तू ကပြောဗျာဟိုဟာဆရာတော်ကြီးရဲ့ဟိုတရားတွေကိုတည်တည်ချာချာလိုက်နာပြီးတော့ကျင့်သုံးမယ်သမားဒီကိုလုံးဝမပြတ်အောင်စောင့်ရှောက်မယ်ဆိုလို့ရှိရင်တော့ဒီမဟာပလင်ကိုအရင်ဝေဒနာမခံစားရဘဲနဲ့အောင်မြင်နိုင်ပါတယ်လို့ပြောပါတယ်ဗျာတပည့်တော်တကယ်တမ်းတပည့်တော်နာမှာကြောက်တယ်ဗျာဒါပေမဲ့တပည့်တော်ဆွန့်လွတ်သီးခံပြီးခြင်းမှာဆိုဘုံမုံရဲ့ဟိုဩဝါဒတွေကိုတပည့်တော်တည်တည်ချာချာတစ်ချက်မှမလွတ်အောင်နားထောင်ပြီးတော့ကျင့်ပါတယ်ဗျာတပည့်တော်ကျင့်ရင်ဟိုအလေလောက်ရောက်တဲ့အခါမှာဝေဒနာကြီးကတော့ခံစားနေရတယ်ဒါပေမဲ့ဟိုတပည့်တော်ဟိုလှိုက်ကနေဖြစ်ပြီးတော့တပည့်တော်အေးချမ်းနေဗျာတပည့်တော်ကျင့်ရတယ်ကောင်းတယ်ဗျာဒါပေမဲ့ဟိုပြီးကန်ဒီအချိန်ကျတော့လည်းပြန်ပြီးတော့ဝေဒနာတွေကထပ်ပြီးတော့တက်တာပဲဗျာအဲ့ကြတပည့်တော်စဉ်းစားအော်ငါအတ္တဟိမဖြုတ်လို့ဒိဋ္ဌိမဖြုတ်လို့ဒီလိုဖြစ်နေရတယ်နဲ့ပေါ့တပည့်တော်ရှော့မှဖြစ်မယ်ဆိုတော့နောက်ဆရာကြီးကလည်းအဲ့လိုမျိုးဟိုရှော့ရှော့ရှော့ပေါ့နော်ဟိုကွန်ထုံးဆွန့်လွတ်တီးခံဆိုပြီးတော့အဲ့လိုမျိုးဩဝါဒပေးတဲ့ခါကျတပည့်တော်အဲ့တိုင်းပဲလိုက်ပြီးတော့ကျင့်ပါတယ်ဗျာနောက်ဆုံးကျမှတပည့်တော်အေးငြိမ့်တဲ့အရာတော်ခံစားရပါတယ်ဗျာကိုစိတ်ထဲဘယ်နဲ့နေလဲစိတ်ထဲမှာပျော်ရွှင်နေပါရဲ့ဗျာပြီးတော့တပည့်တော်ဟိုထိုင်နေဟိုအိတ်နေရင်းနဲ့လည်းတပည့်တော်နှလုံးကအမြဲတမ်းခုံနေပါရဲ့ဗျာလက်ကနေလက်ကနေတမဗျာအဲ့လိုလက်ကနေလက်ကနေအေးကနေငြိမ်ကနေဖြစ်မနေဘူးလားဖြစ်နေပါရဲ့ဗျာအဲဟုတ်ပြီအဲ့ဒါပူဇော်တက်တာဘဝင်ရှင်းရှင်းကြမှတဏရှင်းရှင်းချုပ်လို့ဘဝင်ရှင်းရှင်းကြသွားတာတဏရှင်းရှင်းချုပ်သွားရင်တဏနိရောဓနိဗ္ဗာန်ပုထုဇဉ်ဒလိချမ်းကြောင့်နှိမ့်ဆက်တဲ့တော့ကဒေါသကြီးချုပ်ငင်းသွားလို့တရင်ကအဲဒီချုပ်ငင်းတဲ့အလျောက်ရရှိတဲ့ဖို့စိတ်ရတာပေါ့တမပါဗျာပရိစ္ဆာသမုပ္ပါလည်သေးလားမလည်တော့ပါဘူးဗျာကိုနာပြီးစိတ်နာသေးလားမနာတော့ပါဘူးဗျာနေတော့ဖြစ်ပျက်ဆုံးနေဆိုတာအခုဒုက္ခဝေနာတက်လာရင်ဟာနားရဲကြိုက်တယ်မခံနိုင်ဘူးရုံးမဲ့ကံမဲ့ဆိုတဲ့အာဟုသစိတ်တွေအရင်တော့ဖြစ်တယ်တမပါဗျာအခုကျတော့သီခံဆုံးတော့အေးသွားတော့နောက်တော့အဲဒီကိလေသာတွေဖြစ်သေးလားမဖြစ်တော့ပါဘူးဗျာမဖြစ်ရင်မဖြစ်တော့တမပါဗျာဖြစ်เสียရှိမှပြည့်เสียရှိတာတမပါဗျာအဖြစ်ဆုံးတော့အပြည့်ဆုံးတော့ဖြစ်ပြည့်ဆုံးတော့နိဗ္ဗာန်ဆိုတော့အေးတတ်မရဘူးလားတမပါဗျာအဲဟုတ်ပြီကျန်တဲ့ယောဂီတွေကိုမဟာပလင်နဲ့ပတ်သက်လို့ဘယ်လိုရှင်းပြအဲမဟာပလင်ကျင့်စဉ်ကအဆုံးထိတီးခံဆွန့်လွတ်ပြီးတော့မှအဲ့လိုမျိုးဒိဋ္ဌိတွေလည်းပြောင်းအောင်ကျင့်ပေးနိုင်တဲ့ကျင့်စဉ်ဖြစ်ပါရဲ့ဗျာအဲ့တော့ခါကျတော့ဆရာတော်ဘုရားကြီးတွေဆုံးမတဲ့အတိုင်းဆွန့်လွတ်တီးခံပြီးတော့မှဟိုဒိဋ္ဌိတဏ္ဍမာနတွေအကုန်လုံးဖြုတ်ပြီးကျင့်မှအောင်မြင်နိုင်တယ်လို့တပည့်တော်ပြောခြင်းပါရဲ့ဗျာအဲအလုံးသားတို့ကော
给东桥里要给要给的妈妈的今天也过去奥米奥姆路是没有的但那年也是那卡嘛但那个龙庙奥姆路今天的是这个路小王对于人那那一妈妈的台农啊都罗里的当的大批牌牌但没那那一起码了对于人都罗里为人那看在亚里他们是要一样带领口罗没一起的路标的钱让嘛ဒီတော့ဝေဒနာအရန်တက်လာတယ်တက်လာပြီးတော့အဲ့ဒီအချိန်မှာတပီတော့ဆရာတော်ပြောသလိုပဲဟိုဆွလှပြီးတော့ဒီဟာကိုသီးခံပြီးလှုပ်ဖို့ပြောနေတယ်ပြီးပေမဲ့တပီတော့ဝေဒနာကိုတအားသတိထားပြီးမှတ်နေရတယ်ဗျာအဲ့ဒီအချိန်လေးမှာဟိုစောက်တဲ့ဆာရွက်ကလေးတစ်ရွက်ကိုဖြတ်ခနဲလှန်လိုက်လိုမျိုးအဲ့ဒီအလိုလေးဖြတ်ခနဲလေးမှာပဲတပီတော့ဟိုနှစ်နာရီလုံးကတပီတော့ဘယ်မှမကြခဲ့ဘူးအရင်ထဲမှာပူနေတာမျိုးလေးရှိရဗျာအဲ့ဒီအချိန်ကြတော့မှအဲ့ဒီအေးလေးကစရတယ်ဗျာဒါပေမဲ့ဆက်ပြီးတော့တရားစမှတ်နေတဲ့အချိန်မှာပဲတပီတော့ဝေဒနာတွေပြန်တက်လာလိုက်ပြန်ကျသွားလိုက်အဲ့လိုနဲ့ပဲတပီတော့ဖြစ်နေတာဗျနောက်ဆုံးပြီးကန်ဒီဆရာတော်ကအိန္ဒိယစစ်ဖို့ပြန်ဗညာပြန်ပြောပြီးတဲ့အချိန်ကျမှတပီတော့စိတ်ကိုလည်းတကယ်ရှော့ချနိုင်လိုက်တယ်ဗျအဲ့ဒီအချိန်ကျတော့မှငကူခုနကြံခဲ့တဲ့အေးသွားတဲ့အေးလေးကပြန်ပေါ်လာပြီးတော့အဲ့ဒါလေးကတစ်ချိန်လုံးငြိမ်နေပါတယ်ဗျလက်ခနဲ့ဆိုတာဝင်ကြလက်ခနဲ့ဆိုအေးခနဲ့ဖြစ်သွားတာတမအေးထဲမှာအခုအေးတက်ရှိသေးလားအေးအေးလေးတော့ကျန်ပါတယ်ခင်ဗျာမတမနေ့ရလောက်ထီတော့မအေးတော့ပါဘူးခင်ဗျာအေးတက်တော့ရှိနေတမအဲ့တော့ဒကမကြီးဒုက္ခဝေဒနာတွေတော့အောက်မှာရှိတည်ပြီနဲ့စိတ်မှာအရင်လိုဒေါသမိတောက်သေးလားမတောက်တော့ပါဘူးမတောက်တော့ဒါအရေးကြီးတာတမမသေးခင်နဲ့အဲ့ဒီတဏှာနဲ့အဲ့ဒီမိကိုတတ်ထားမှသိပန်းလာဟုတ်ပါတယ်ခင်ဗျာဘလောက်ယရနာတွေနဲ့စိနေပရမယာတွေရွှေရင်းနဲ့ဘလောက်ဒီကံဒီလိုထောင်းတိုက်တိုက်အုံထားတာမငြိမ်းချမ်းဘူးမှန်ပါရဲ့ဗျာစိတ်ကိုမထီးဘူးရုပ်ကိုပဲအုံမိတာမှန်ပါရဲ့စိတ်ထဲမှာရှိတဲ့ကိလေသာကိုစင်ရှင်ကိုကြောက်တံပရမယာငြိမ်းချမ်းမလုပ်ပေးနိုင်မှန်ပါရဲ့ဗျာစိတ်ထဲမှာရှိတဲ့ကိလေသာကိုစိတ်ထဲမှာရှိတဲ့မက်ကနေတာပယ်သတ်မှငြိမ်းချမ်းရရမှာဘာမကြီးခုလာကျင့်ရဂျူနတ်ရလာကျင့်ရဂျူနတ်ပါရဲ့ဗျာမဟာပလင်ကျင့်စဉ်ပေါ်မှာတကမာကြီးနေနဲ့ဘလို့ဝေးပန်းမလဲမဟာပလင်ကတကယ်ကိုကျင့်သင့်တဲ့ဟိုကမ္ဘာတန်းတစ်ခုပါဗျာကျင့်စဉ်တစ်ခုပါဗျာဟုတ်ပြီသို့တော့ဟာဒီလောက်ကြီးတဏှာကြီးတောင်ကြီးကြီးမထိုင်နိုင်မတဲ့မဟာပလင်၅နိုင်ကြီးဒီလောက်ပြင်းထန်တာကြီးဖြစ်နိုင်ပါမလားလို့အရင်တော့ဓကမာကြီးတွေးခဲ့ဘူးလားတွေးခဲ့ဘူးပဲဗျာဒီပြီးတော့လဲစိတ်မငြိမ်တဲ့လူဆိုတော့ဒီပြီးတော့ပူတွေးမိပါတယ်ဗျာမဖြစ်နိုင်တော့ဘူးဒါလောက်ပြင်းထန်တာကြီးဘယ်လိုလုပ်ငြိမ်းချမ်းပါမလဲလွတ်မြောက်ပါမလဲလို့တွေးခဲ့တာတွေကမှန်ရဲ့လားမမှန်ပါဘူးဗျာအဲ့တော့မဟာပလင်ကျင့်စဉ်ကယောဂီကိုညှင်းဆဲတာလားကဲတင်တာလားကဲတင်တာပါဗျာအားလုံးသာဓုခေါ်ပါဦးအားနေတဲ့တန်နီအဲ့အားနေတဲ့စိတ်ကလေးကိုအလုံးမပေးနဲ့အလုံးခိုင်းတဲ့ထက်မှလည်းမပါနဲ့မေ့ပြီးတော့လည်းအလုံးခိုင်းသလိုအလုံးလုံးသလိုသွားမလုံးနဲ့မေးပြီးအလုပ်လုပ်မိမှကျွန်တော်မမိတ်နဲ့တတိထားဘာလို့လုပ်မိမလဲခန္ဓာကိုယ်ထိန်းချုပ်မဲ့အလုပ်လုပ်မယ်ဘဝင်ကိုညှစ်ချုပ်တဲ့အလုပ်လုပ်မယ်အဲ့ဒီအလုပ်ခန္ဓာကိုယ်ကြီးကြွားခြင်းမခြင်းနဲ့ဘဝင်ကိုစိတ်ကြီးတင်းပြီးလုပ်မှာအဲ့ဒီအလုပ်မရှိဘူးမရှိနေတာကိုမရှိနေတဲ့အတိုင်းသိထားပါဘဝင်ဟာလည်းညှစ်ချုပ်မှုကင်းပြီးတော့တဏှာရဲ့ချုပ်ကင်မှုကင်းပြီးတော့တန့်ရှင်းနေတဲ့အနေလေးကိုလည်းမမိတ်နဲ့တတိထားအဲ့ဒီအနေလေးပြောင်းမသွားစေနဲ့မေ့ပြီးပြောင်းသွားမှကြောက်လို့မမိတ်နဲ့သတိထားစောက်ရှောက်ထားသတိထားသတိထားသတိထားပါသတိမကင်းစီနဲ့ဆရာမူလချမှတ်ထားတဲ့